ܒܬܪ ܗܕܟ ܦܝܫ ܠܗ ܡܘܓܒܪ ܡܛܫܬ ܓܢܘܟ. ܝܥܢܝ ܐܙܠܬ ܓܘ ܚܕ ܒܝܬܐ ܩܕ ܠܝܬ ܒܥܝ ܐܪܝ ܠܘܟ. ܓܘ ܕܐܝܐ ܡܛܫܝܬܐ ܕܓܢܐ ܡܫܘܪܐ ܠܘܟ ܟܬܒܐ. فܟܕ ܐܬܐ ܗܘܐ ܒܣܓܢ الحلة، ܐܬܐ ܗܘܐ ܡܢ موصل، ܩܪܐ ܗܘܐ ܫܡܢ̈ܐ، من جملة سعيد شامايا، ܟܠܗ ܐܡܪܝ ما موجود. ܠܐ ܟܚܟܬ ܗܘܐ باعتبار ܠܐ ܝܕܥ، ܐܢܬ سعد باقر ܝܘܬ. ܡܢ ܫܢܬܐ ܕ79 ܠ98، 10 ܫܢ̈ܐ. 10 ܫܢ̈ܐ. ܟܠ ܐܢܝ ܦܩ ܠܗ قصص، ܦܩ ܠܗ روايات، ܘܦܩ ܠܗ مسرحيات، ܘܦܩ ܠܗ فيلم سينمائي. ܐܡܝܪܝ ܐܝܬ حكمة يظهر ܟܒܕ ܥܒܕ ܚܕ، ܕܐܡܪܚ ܠܗ بعربي تملق. ܝܥܢܝ ܟܒܕ ܥܒܕ ܓܢܝ ܚܘܫ ܐܢܫܐ. ܩܡܢ ܩܐ ܪܒܝ سعيد. ܒܐܡܪܐ ܕܝܚ ܦܝܫܬ رئيس، ܐܡܪܢ ܠܐ ܦܝܫܢ ܟܘ رئيس. ܐܦ ܡܚܪܐ شعر ܝܠܗ ܡܘܗܒܬܐ، موهبة. طبعا. ܗܕܟ ܝܠܗ، ܠܐ ܝܠܗ ܐܢܐ ܡܠܚܡܢ ܚܕܟܡܐ ܚܒܪ̈ܢܐ ܘܩܦܝܐ قافية ܕܝܗ ܗܘܝܐ ܚܕܐ، ܘܝܠܗ مجرد سرد ܘܦܝܫ ܠܝ ܡܚܘܪܐ. ܚܕܟܡܐ مساوئ أنه ܦܝܫ ܠܗ ܐܝܡܢ ܕܟܒܥ ܐܝ ܒܬ ܟܬܒ. ܐܝ ܒܬ ܟܬܒ ܡܢܕܝ ܛܒܐ ܘܡܢܕܝ ܚܪܝܒܐ. ܐܝ ܒܬ ܟܬܒ ܡܢܕܝ ܥܠܝܐ ܘܡܢܕܝ ܬܚܬܝܐ. ܡܛܚ ܠܕܗܘ ܫܘܝܐ مستوى ܛܒܐ، ܝܢ ܒܐܚܪܢܐ ܣܢܝܩܚ ܫܘܬܐܣ̈ܐ، مؤسسات؟ بالنسبة للسياسة، ܡܐ ܩܕ ܗܘܐ ܠܢ ܓܒܐ ܘܟܡܐ ܕܗܘܐ ܐܢ ܓܒܐ، ܠܐ ܟܐ ܗܘܐ ܒܗܕܟ حكمة ܘܒܗܕܟ أوضاع، ܠܐ ܟܐ ܗܘܐ ܒܝܬ ܫܩܠܝ ܙܕܩܐ ܕܝܢ.